ແລ້ວນີ້ຄືສຽງຂອງຊຸບຕາທີ່ຊອກຄິດຢູ່ໃນຈັງຫວັດໜອງຄາຍເນາະ ກໍຫ່າງຫາຍຈາກວົງການ short clip ໄປດົນເນາະ ກໍຕ້ອງບອກ KKC ທຸກທ່ານວ່າ sorry about that ເນາະ. ຕອນນີ້ກໍເຊັກອິນຢູ່ປະເທດທີ່ວ່າຄົນເປັນຂີ້ກາຂີ້ເກືອນຫຼາຍທີ່ສຸດໃນໂລກ ນັ້ນກໍຄືຮົງກົງຟູດນັ້ນເອງນະ. ຕອນນີ້ກໍມາຈຸດຊົມວິວທີ່ວ່າ ຖ້າມາຮອດປະເທດຮົງກົງ ຖ້າບໍ່ມານີ້ກໍຕ້ອງບອກວ່າ sorry about that ເລີຍ ນັ້ນກໍຄື The Peak Tram Park ເນາະ. ກໍກ່ອນຂຶ້ນມານີ້ກໍຕ້ອງຊື້ບັດ ບັດເປັນລັກສະນະນີ້ ບັດ 83 ດອນລາຮົງກົງເນາະ ກໍຄູນເອົາຄູນສີ່ເນາະ. ກະບໍ່ຂໍບອກເປັນຕົວເງິນໄທເນາະ ກໍແບບບໍ່ສວຍ ກໍຄົງຊິວ່າບໍ່ໄດ້ຈັ່ງຊີ້ເນາະ. ຕອນນີ້ກຳລັງລໍລົດໄຟຂຶ້ນໄປເບິ່ງຈຸດຊົມວິວກ່ອນ ດຽວບັນຍາກາດຊິແບບວ່າ so cool exclusive ຂະໜາດໃດ ດຽວຊິຖ່າຍໃຫ້ເບິ່ງອີກລອບໜຶ່ງ. ຕອນນີ້ເຮົາກໍຂຶ້ນມາງອຍຢູ່ເທິງລົດໄຟເປັນລະບຽບຮຽບຮ້ອຍເນາະ. ຕອນນີ້ກຳລັງຈະເດີນທາງຂຶ້ນໄປບົນຈຸດຊົມວິວ ກໍໃຊ້ເວລາປະມານ 5 ນາທີນະ. ກໍຄົນສ່ວນໃຫຍ່ຈະເປັນຄົນຈີນ ແລ້ວກໍເປັນຄົນທີ່ວ່າບໍ່ຄ່ອຍມີມາລະຍາດ ແຊງຄິວກໍແຊງຄິວຫຍັງເນາະ ປະມານນີ້ເນາະ. ຂຶ້ນໄປກໍຄ່ອນຂ້າງຈະຫວາດສຽວ ແລ້ວກໍສັ່ນ ຮູ້ສຶກແບບວ່າຂົນຄິງ stand up ເບົາໆເນາະ. ເຮົາກໍຂຶ້ນມາເຖິງຈຸດຊົມວິວເປັນທີ່ຮຽບຮ້ອຍແລ້ວເນາະ ຊຶ່ງມີຄວາມສູງຫ່າງຈາກລະດັບນ້ຳທະເລປະມານ 88,999 ຟຸດ. ເບີຍ ກູຕົວະ ບອກໄປທົ່ວທີບຊາຍແດນຊື່ດອກ. ກະຫຼັງຈາກທີ່ຂຶ້ນມາເນາະ ກໍຈະໄດ້ຮັບເຄື່ອງຫຼິ້ນຄອນເຊັບ ແບບວ່າເປັນພຣີເຊັນເຕຊັນຂອງ ກ່ຽວກັບຕຶກນີ້ ແລ້ວກະກ່ຽວກັບຮົງກົງເນາະ ແລ້ວກະຈະມີຫູຟັງຊີ້ໃຫ້ມາ ແລະທີ່ສຳຄັນນະ ກໍຄືເຮົາຕ້ອງຖອດແວ່ນ ເພາະວ່າຢ່າໃສ່ຂອງປອມຊູມ ເພາະວ່າວິວມັນສວຍມາກໆ ຖ້າຂຶ້ນມາບໍ່ເອົາຂອງຈິງຫຼຽວເບິ່ງກໍຊິເສຍໃຈ ເພາະປົກກະຕິກໍປອມຢູ່ແລ້ວເນາະ. ດຽວຊິຖ່າຍບັນຍາກາດດ້ານຫຼັງໃຫ້ເບິ່ງ ສາມາດດູໄດ້ 360 ອົງສາ ທີ່ເພິ່ນວ່າ ຊິເຫັນແບບທະຫຼົງທະເລອີ່ຫຍັງຊີ້ເນາະ ແລ້ວກະເຫັນແບບໂລເຄຊັນຂອງຮົງກົງວ່າມັນແບບ exclusive beautiful ຂະໜາດໃດເນາະ. ເນາະ ກະຊຸບຕານີ້ເປັນຄົນທີ່ບອກເລີຍວ່າເປັນຄົນທີ່ວ່າມີດວງກ່ຽວກັບແບບວ່າຂອງສູງຊີ້ເນາະ ມັກແບບວ່າໄປທ່ຽວໃສກໍຊິໄດ້ຂຶ້ນໝ່ອງສູງໆ ເພາະປົກກະຕິກໍເປັນຄົນຫົວສູງ ແລະ ໃຝ່ສູງຢູ່ແລ້ວ ແລະກໍຊອບຫຼິ້ນຂອງສູງທີ່ສຳຄັນ. ແນ່ນອນເລີຍວ່າກໍຕ້ອງຂຶ້ນມາໝ່ອງສູງໆເນາະ ກໍສວຍງາມຕາມທ້ອງເລື່ອງເນາະ. ແລ້ວກໍຖ້າຜູ້ໃດແບບວ່າຖ່າຍເອງແລ້ວແບບວ່າບໍ່ beautiful ກໍຊິມີແບບວ່າຈ້າງຖ່າຍຮູບເນາະ ກໍຊິແບບຮູບລະ 460 ດອນລາຮົງກົງຊີ້ເນາະ 1 ດອນລາເທົ່າກັບ 4 ບາດເນາະ ຄູນເອົາລະກັນ. ບັນຍາກາດຮົ່ມລື່ນ ສວຍງາມ ພຸ້ນນະ ດ້ານຫຼັງກໍຊິເຫັນແບບ building ແບບສວຍໆເລີດໆເນາະ. ສ່ວນດ້ານຫຼັງທີ່ທ່ານມອງເຫັນນີ້ກໍຈະເປັນໂລເຄຊັນ ເປັນແບບວ່າທະເລເນາະ ເປັນທະເລຮົງກົງ ແລ້ວກໍປະດັບປະດາໄປດ້ວຍພູຄົງພູເຂົາເນາະ ມັນບໍ່ໄດ້ປະດັບປະດາດອກ ມັນເປັນທຳມະຊາດທີ່ວ່າມັນເກີດຂຶ້ນຢູ່ແລ້ວເນາະ ກໍຈະເປັນແບບວ່າ big beach ເນາະ ເປັນແມ່ນ້ຳຊຽງຈີ ຊຶ່ງຕໍ່ຈາກແມ່ນ້ຳໂຂງລະຍາວມາເຖິງແມ່ນ້ຳ ໄອ້ສາທຸປະດິດນັ້ນເອງ. ເບີຍ ກູເວົ້າໄປທົ່ວທີບຊີ້ນີ້ລະ. ນີ້ ຊູມໃຫ້ເບິ່ງ ຢ້ານບໍ່ຂາດໃຈ. ໂອເຄ ຕອນນີ້ເຮົາກໍຂຶ້ນມາງອຍຢູ່ເທິງລົດໄຟເນາະ ກໍເປັນຂາກັບລົງໄປເນາະ ແຕ່ເຮົາກໍຊິບໍ່ໄປເຖິງຈຸດທີ່ຕ່ຳທີ່ສຸດ ເຮົາຊິລົງກ່ອນ ເຮົາເປັນຄົນຊັ້ນສູງ ເນາະ ຄົນຂັບລົດໄຟເນາະ. ສຳລັບຜູ້ໃດທີ່ວ່າຕົງສະເປັກແບບຂາວໆ ຕີໆນະ ຕ້ອງມາຮົງກົງເນາະ ຜູ້ຊາຍຂະໜາດແມ້ກະທັ່ງຄົນຂັບລົດຍັງແບບເລີດນະ ພຸ້ນນະ ຫຼໍ່ໆ. ເມື່ອສັກຄรู่เราก็ได้งอยอยู่ด้านบน ตอนนี้ก็รู้สึกว่าไม่เพี้ยนใจ เราก็ลงมางอยอยู่ด้านล่างอีกรอบนึง ດ້ານລ່າງກໍຊິເປັນແບບວ່າທິວທັດໂລເຄຊັນທີ່ສວຍງາມ ແລ້ວກໍມີລູກຫຼິ້ນເນາະ. ອັນນີ້ກໍຈະເປັນໄອ້ສະຖານີລົດໄຟ ອັນອີ່ຫຍັງບໍ່ຮູ້ທີ່ວ່າ ອັນເຂົາ ອັນມີປະຫວັດສາດເນາະ. ສຳລັບດ້ານໃນລົດໄຟກໍຊິມີແບບວ່າພຣີເຊັນເຕຊັນ. ໂອເຄນະ ສຳລັບຄລິບນີ້ກະໄດ້ພາໄປເບິ່ງວິວທິວທັດຂອງປະເທດຮົງກົງ ແລ້ວກະໂລເຄຊັນຕ່າງໆ ບໍ່ວ່າໄດ້ສາມາດເບິ່ງໄດ້ທັງເບິດ 360 ອົງສານັ້ນເອງນະ ກະເປັນທີ່ໜ້າແບບອີ່ມອົກອີ່ມໃຈ ແລ້ວກະຖ້າມີໂອກາດກະມາທ່ຽວນະ. ສຳລັບຄລິບນີ້ກະຂໍຈົບການລາຍງານພຽງເທົ່ານີ້. ໂອເຄ finish already bye ເຈີກັນຄລິບໃໝ່ເດີ ຈີໆ ແຊບໆ ຂະໜາດໃດ. ໂອເຄ ບາຍ.